ଏ ନନୀ, ହେଲେ ମତେ ବିଶ୍ୱାସ ନାଇଁ ଲାଗବାର, ଏତ୍କି ରାତି ଭଗବାନ କାହିଁ ଆଇବେ ବୋଲି କରି। ମତେ ତ ବିଲେ ବିଲେ ବିଶ୍ୱାସ ନାଇଁ ଲାଗବାର। ବିଲେ ବିଲେ ବୋଲସନ୍ କି ବେଲୁ ବେଲୁ ବୋଲସନ୍? ଆଲୋ, ତମେ ଯେନ୍ଟା ନାହେଲେ ମୁଲେ ମୁଲେ ବୋଲସନ୍। ରେ ଉଠିଛେ ଗୋ ତମର ନନୀ, ହେଥିର କୋନ ବିଲେଇ ବିଲେଇ ବୋଲଛେ। ତମକେ ଲାଜ ନାଇଁ। ଏ ବା, ନିନି ବଞ୍ଚିଛେ। ଓ, ସେ ଢୁଡା ଝାଡାର ସାଫ ହେଇଯାଇଥିଲା ନା ବୋଲୁଥିଲ କି? ଶାଗୁଆଟା ଉକଲେଇଥିଲା ନ ବୋଲୁଥିଲେ, ଝାଡା କରିଥିଲା ନ। ନନୀ ଲୋ, ତାହେଲେ କଥାଟେ ପଚରାମା, କେନ୍ତା ଭଗବାନ ଯେ ଇଟା ନାଇଁ କାଁ? ଏ ନନୀ, ଯେ ଇ କଥା କହି ସାଇଲେ ଯଦି ବିଶ୍ୱାସ ଆମକୁ ଲାଗବା, ଫେର ଘରକେ ନାଇଁ ଢୁକାଉଁ। ଆର୍ ଇଟା କୃଷ୍ଣଚନ୍ଦ୍ର ଭଗବାନ ଯଦି ପ୍ରକୃତ ବୋଇଲେ, ତାପରେ ଗୁଟେ ନାଇଁ ପଚରା, ଇହାଦେ କାହିଁ ଲାଗି ଜାନିଛ, ତମର ଦାଦା ଘରେ ନାଇଁ ନ। ଆର୍ ଯଦି ତମର ଦାଦା ଥିତେ ବୋଇଲେ ଗୁଟେ ପଚରେଇଥିତି, ହେଲେ ଇହାଦେ ବସ୍ତା ବସ୍ତା କରି ଲଦା ହଉଛେ, ଖାଲି ଗୁଟେ ପ୍ରଶ୍ନରେ କେନ୍ତା ପଲାବେ ଦେଖୁଥ। ପଚରାମା ନାଇଁ କାଁ? ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା, ଆର୍ ଭାବ ବିନୋଦିଆ ହରି। ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା, ଆର୍ ଭାବ ବିନୋଦିଆ ହରି। ନନୀ ଲୋ, ତାହେଲେ ପଚରାମା ନାଇଁ କାଁ? ସତ କହି ପାରବେ ତ? ଆର୍ କାହୁଁ ଆଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ତାକର ପାହାଥୁଲି କାମ ସରି ଗୋ, ଭାବ ବିନୋଦିଆ ହରି। ତାକର ପାହାଥୁଲି ବୁଡ଼େ ଗଲେ ପଡ଼ି, ମୋର ବୁଡ଼େ ଗଲେ ପଡ଼ି, ମୋର ବୁଡ଼େ ଗଲେ ପଡ଼ି। ଯଦି ଭଗବାନ ହେଇଥିବେ, ସେଇ ପ୍ରଭୁଙ୍କର ଯଦି ପାହାଧୁଲି ଟିକେ ମୁଡ଼େ ପଡ଼ତା ଲୋ ବନି, ମୁଇଁ ତ ନାରୀ ଜନ୍ମ ଘାତି ପାରି ମା, ଭାବ ବିନୋଦିଆ ହରି। କାହୁଁ ଆଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ନନୀ ଲୋ, ଇନେ ଗୁଟେ କଥା ପ୍ରଶ୍ନ ଆସବା, କାଣା ଜାନିଛ? ଆସବା। ତାହେଲେ ଡାଇରେକ୍ଟ ପଚରାମା। ଆର୍ ଯଦି ତମେ କୁଞ୍ଜ ବିହାରୀ ଗୋ, ଆର୍ କହ କୁଞ୍ଜ ଘର ତିଆରି ମା, କହ କୁଞ୍ଜ ଘର ତିଆରି। ଯଦି ତମେ କୁଞ୍ଜ ବିହାରୀ ମା, ଆର୍ କହ କୁଞ୍ଜ ଘର ତିଆରି ଗୋ, କହ କୁଞ୍ଜ ଘର ତିଆରି। କେତେ ଦୀର୍ଘ ପ୍ରସ୍ଥ ସେ କୁଞ୍ଜର ସ୍ଥଳୀ, ସେ କୁଞ୍ଜର ସ୍ଥଳୀ ମା, ସେ କୁଞ୍ଜର ସ୍ଥଳୀ। ତାରପରେ ଲୋ ବନି, ଆର୍ ତହିଁ କିଏ ଗେଲେ ଚମ୍ପା ଝରି ଗୋ, ଭାବ ବିନୋଦିଆ ହରି। କାହୁଁ ଆଏବେ କୁଞ୍ଜ ବିହାରୀ ମା, ଭାବ ବିନୋଦିଆ ହରି। ତାରପରେ ଲୋ ବନି, ଆର୍ କିଏ ହେଲେ ସେ କୁଞ୍ଜର ବେଢ଼ା ମା? ଇ କଥାଟା ଲାଗୁଛେ କଡ଼ା ଲୋ, ଇ କଥାଟା ଲାଗୁଛେ କଡ଼ା। କିଏ ଗୁରାକେ ପାଟି ଖମ୍ବ ଗୋ, କେହୁ ତୁରିଆ ଅଛି ଦମ୍ଭ ମା, କେହୁ ତୁରିଆ ଅଛି ଦମ୍ଭ। କେତେ ଗୋଟି ବାଟ, କେତେ ତାର କବାଟ, କେତେ ଗୋଟି ବାଟ, କେତେ ତାର କବାଟ। ତାରପରେ ଲୋ ବନି, ଆର୍ କିଏ କେହେନେ କବାଟ କଲି ମା ବିନତିଆ ହରି। କାଙ୍ଗୁଆ କୁଞ୍ଜ ବିହାରୀ ମା ବିନତିଆ ହରି। ଏ ନନୀ, ଆର୍ ଗୁଟେ କଥା, ଘର ଦୁଆର ବନା ହେଲେ ରୁଆ ବତା ଯଦି ବନ୍ଧନ ବନ୍ଧା ଆସି ପାଟି ଜନ୍ ଖାଲଦା ହେଲେ ଯେନ୍, ସେ ରୁଆ ବତା କିଏ କିଏ ହେଇଥିଲେ ରେ ପଚରାମା? ଆର୍ କିଏ ହେଲେ ତା ରୁଆ ବତା ଗୋ? ଆର୍ ସୁନଲେ ଟିକେ ମନ ଲାଗତା, ସୁନଲେ ଟିକେ ହାୟ ଲାଗତା। କିଏ ହେଲେ ତା ରୁଆ ବତା ଗୋ? ସତେ ଗୋ। ଆର୍ ସୁନଲେ ଟିକେ ମନ ଲାଗତା, ସୁନଲେ ଟିକେ ହାୟ ଲାଗତା। କିଏ ହେଲେ ପାଟି ମୁଡ଼େ ଗେତା ପିଟି ମାରି ମୁଡ଼େ ଗେତା ପିଟି ମାରି ମୁଡ଼େ ଗେତା ପିଟି। ସେ ଭଗବାନ ସ୍ୱରୂପ ପାଟି ଯଦି ପିଟି ହେତା ଲେ ବନି, ମୂର୍ଖ ବିପିନ ବୋଲେ ଜାତି ତରି ମା, ଭାବ ବିନତିଆ ହରି। କାଙ୍ଗୁଆ ଏବେ କୁଞ୍ଜ ବିହାରୀ ମା, ଭାବ ବିନତିଆ ହରି। ନନୀ ଲୋ, ଏ ନନୀ, ଆମେ ଯେନ୍ ପଚରାଲା, ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ, ସଠିକ କୃଷ୍ଣଚନ୍ଦ୍ର ଭଗବାନ ଆମର ଘରକେ ଏତ୍କି ନିଶା ରାତି ଆଇଛନ୍, ସେଇ ରାଧା କୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଳେ ନିର୍ମାଣ ହେଇଥିଲା, ସେଟା କେନ୍ ଜାଗାରେ ବନା ହେଇଥିଲା, ସେ ଜାଗା ନାଁ କାଣା, ସେ ଭୂମିର ନାଁ କାଣା, ସେଟା କେତେ ଲମ୍ବା ଥିଲା, କେତେ ଚଉଡ଼ା ଥିଲା, ତାର ଉସାର ପିସାର କେତେ ଥିଲା, ତାର ଝରିଝମ୍ପା କିଏ କିଏ ହେଇଥିଲେ, ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା, ତାର ପିଢା କେତେଟା ପଡିଥିଲା, ପାଉଁଛ କେତେଟା ପଡିଥିଲା, ଉପରେ କାଣା ଛାଉଣି ହେଇଥିଲା, ସେ ଚାବି କିଏ ହେଇଥିଲେ ଯେନ୍ ଖୁଲୁଥିଲା, ଯ ପଚରିକରି ଆଇବ ଯ, ସେ ଇଟା କିଏ ହେଇଥିଲେ, ନିହି କିଏ ହେଇଥିଲେ, ପଥର କିଏ ହେଇଥିଲେ, ସବୁ କହବ ଯ। ବାବୁ, କହିପାରବ କି ଘରକେ ଯିବ ଗୋ ବା? ପିଲା। କହିପାରମା। ବନ୍ଦାଡୁ ହେମା କାର୍ କହେମା ବୋଲଛେ। ଲାଗବା ଯେ ଇହାଦେ ଛାଡ଼। ନାଇଁ, ନାଇଁ, ଜି ଗଲେ ତ ପାରେ କେ ଯିମା। ନା ଭାଇ, ଏଟା ପ୍ରଶ୍ନ କି କାଣା? ନାଇଁ, ନାଇଁ, ଏଟା ପ୍ରଶ୍ନ ନାଇଁ, ଏଟା ଦର୍ଶନ କରୁଛେ ତମକୁ। ଜାଣିଛ କି ନି? ହଁ ଭାଇ। ଆର୍ ଥରେ କହି ଦଉଛେଁ, ଘରଟେ ବନା ହେଲେ ଯେନ୍ତା ଜାଗା ଜାନିକରି ବନା ହେସି, ସେଟା କେନ୍ ଜାଗାରେ ବନା ହେଇଥିଲା ସେ ରାଧା କୃଷ୍ଣଙ୍କର ଅନଳ କୁଞ୍ଜ? ଗଧାପାଲିରେ। ସେ ଗଧାପାଲିରେ ବନା ହେଇଥିଲା, ହେଟା ନାଇଁ ଥିଲେ ପୁରାଣ ପ୍ରମାଣ ଦେବ। ତାରପରେ ସେଟା ଲମ୍ବା କେତେ ଥିଲା, ଚଉଡ଼ା କେତେ ଥିଲା? 15 ବାଇ 15 ଥିଲା। 15 ବାଇ 15। ତାର ବେଢା ମାନେ କିଏ କିଏ ହେଇଥିଲେ? ବେଢା ମାନେ ଏଇଟା ସେ ହରି ଟାନିଥିଲା ଜାଲ। ଇ ଲୁହାର ପାଇପ୍ ଆର୍ ଇ ଜାଲ ଯେନ୍ ବୋଲୁଛ? ହଁ। ଝରି ଝମ୍ପା କିଏ କିଏ ହେଇଥିଲେ? ଏଇଟା ଝରି ଝମ୍ପା, ଏଇଟା ଘୁନି ଆଣିଥିନୁ ଆମେ। ହେଟା ନାଇଁ ହେଇପାରେ ଗୋ। ପାତ୍ର ଷ୍ଟୋରରୁ। ତାରପରେ ଉପରେ କାଣା ଛୁଆଁ ହେଇଥିଲା ପିଢା? ଚାନ୍ଦୁଆ। ହଁ, ହେଟା ମନେ ନାଇଁ ଚଲେ। ପିଢା କେତେଟା ପଡିଥିଲା, ପାଉଁଛ କେତେଟା ପଡିଥିଲା, ନିହି କିଏ ହେଇଥିଲେ, ଇଟା କିଏ ହେଇଥିଲେ, ଉପରେ କାଣା ଛୁଆଁ ହେଇଥିଲା, ବାଟ କେତେଟା ଥିଲା, କବାଟ କେତେଟା ଲାଗିଥିଲା, ତାର ଚାବି ମାନେ କିଏ କିଏ ହେଇଥିଲେ, କିଏ ଜଗୁଆଲି ଥିଲେ? କହ, ଲ, ନାଇଁ, କହ ଜଲଦି, ନାଇଁ ପଳା ସିଧା। ମୁଇଁ କହିପାରବି କି ନାଇଁ, ଆଉ ତୁ। ବାବୁ, ଇଆଡ଼ା। ଯଦି ବି ନି କହିପାରଲେ, ତୁଇ ପଲାବୁ ତ? ଯଦି ତୁଇ ନି କହିପାରଲେ, ମୁଇଁ ଅଛେଁ। ବୋଇଲେ ତୁମେ ଆଉ କହସିନେ? ହଁ। ତମେ କହ, ତମେ ଯେନ୍ନୁ ଛାଡ଼ବ, ଏ ପିଲା ତାରପରେ ଧରବି। ଆଗୋ! କହ। ବାଘଟା ପଛକେ ଘୁଚି ଗଲେ ହେଟା ଘୁଚି ଗଲା ନି ଭାବ। ଜମ୍ପ ମାରବାର ଲାଗି ଘୁଚସି। ପିଲା ଯଦି ଛାଡ଼ି ଦେଲା, ମୁଇଁ ଅଛେଁ ଧରବାର ଲାଗି, ଧରନି ବୋଲେ ଛାଡ଼େନି। ହଁ। ମା। ବାବୁରେ, ତାହେଲେ କହିଦେମା। ଆଗୋ ଶ୍ରୀକୃଷ୍ଣ ପ୍ରାନ୍ତିକ ନେଇ ରତନ ଶୁଣ ଶସ୍ତ୍ର ଦଲଗ କୁଞ୍ଜ ନିର୍ମାଣ। ଆଗୋ ଶ୍ରୀକୃଷ୍ଣ ପ୍ରାନ୍ତିକ ନେଇ ରତନ ଶୁଣ ଶସ୍ତ୍ର ଦଲଗ କୁଞ୍ଜ ନିର୍ମାଣ। ଅନାମିକା ଭୂମି ଖଣ୍ଡିଏ ଥିଲା। ଆଗୋ ପରମ ଈଶ୍ୱର ନି ସଞ୍ଚରିଲା ଏ କର୍ମ ନାମେ ଇଟା ତହିଁ। ଆଗୋ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ଆଗୋ ଜ୍ୟୋତି ରୂପ କଳା ଗୋ ଏ ତିନି ରୂପକୁ। ସଜନୀ ରେ, ସଜନୀ ରେ। ସଖୀରେ ଯତନ ଗଢ଼ିଲୁ ତାକୁ। ଆଗୋ କୁଞ୍ଜସ୍ଥଳୀ 8 ଯୋଜନ ସାର, ଉଚ୍ଚଟି 18 ଯୋଜନ ତାର। କାନା ଟିକେ ତେଜ ଦେଇକିରି ଶୁନବ। ଆରେ ହିସାବ କରୁଥ ତମର ପ୍ରଶ୍ନ ଆର୍ ଆମର ଉତ୍ତର ବ। ତମର ପ୍ରଶ୍ନ ଆର୍ ଆମର ଉତ୍ତର ଟିକେ ଶୁଣୁଥ। ହଁ, ଶୁଣୁଛୁ। ବାବୁରେ, ସେ କୁଞ୍ଜ କେତେ ଉସାର ଥିଲା, କେତେ ଲମ୍ବା ଥିଲା ବୋଲଛନ୍। ଆଗୋ କୁଞ୍ଜସ୍ଥଳୀ 8 ଯୋଜନ ସାର, ଉଚ୍ଚଟି 18 ଯୋଜନ ତାର। ଉଦୟ ଅସ୍ତ ତହିଁ ମେରୁ ତୁଳିଆ, ସତ୍ୟ ତ୍ରେତୟା ଉତ୍ତର ଫରୁଆ ଯେ ଦ୍ୱାପର କଲିଟି ତହିଁ। ଆଗୋ ଦକ୍ଷିଣରେ ଖୁମ୍ବ ଗୋ ହୋଇ ପ୍ରାୟ ଦମ୍ଭ, ସଜନୀ ଗୋ ସଖୀ ପତା ହଗି ଅଛି ରହି। ସଜନୀ ଗୋ ସୁନାମୟୀ ରେ ମୋର, ରାଧାମୟୀ ଗୋ ମୋର, ଫୁସ୍କି ମାଇ ଆର୍ ପତା ହଗି ଅଛି ରହି। ଆଗୋ ଷଡ଼ମୁଖୀ ବ୍ରହ୍ମା ମାନ ବସିଛି, ଅଷ୍ଟମୁଖୀ ବ୍ରହ୍ମା ଉରା ପଡ଼ିଛି। ଆଗୋ ଦଶମୁଖୀ ବ୍ରହ୍ମା ହୋଇଛି ପାଟି, ଶତମୁଖୀ ବ୍ରହ୍ମା ସ୍ତମ୍ଭ ଚୌକି ଯେ ଚାରି କବି ବଜ୍ର କଣ୍ଟା। ଆଗୋ ଚାରି ପଣ୍ଡିତ ଦିଗ ହୋଇ ପାଣି ପାଟି, ସଜନୀରେ ସଖୀ ଶ୍ଳୋକ ଯେତେ ଝରି ଝମ୍ପା। ସଜନୀ ଗୋ ରାଧା ମାଇ ରେ ମୋର, ଆର୍ ଶ୍ଳୋକ ଯେତେ ଝରି ଝମ୍ପା। ଆଗୋ ସହସ୍ରମୁଖୀ ବ୍ରହ୍ମା ଗୋ ଚୌକାରମ୍ଭ, 64 ଋଷି ଗୋ କୁଞ୍ଜର ଖମ୍ବ, ଚାରି ଧାମ ତହିଁ କୁଞ୍ଜର କାନ୍ଥ। ଆଗୋ ଚାରି ନାମ ସତେ ଦିଶେ ପ୍ରଘଟ ଯେ ପିଣ୍ଡା କୋଠା ମାନ ଶୁଣ। ଆଗୋ ନାଗାନ୍ତି ଯୁଗାନ୍ତି ଗୋ ସିଦ୍ଧାନ୍ତି ବେଦାନ୍ତି। ସଜନୀରେ ଦୁଇ ପାବଛ ଅଟଇ ପୁଣ। ଆଗୋ 33 କୋଟି ଦେବତା ଗର୍ଭାବତାର, ଜପ ତପ ହୋଇଛନ୍ତି ଅନାବତା। ବେଦାନ୍ତି ହେ ପାଠ ପଢ଼ି ସୁତା, ଦ୍ୱାଦଶ କମ ପଟାଇଛି ଲତା, ଏ ଛଡ଼ ବ୍ରହ୍ମ ଆସି ତହିଁ। ଆଗୋ ଖଟିଛନ୍ତି ସେବକ କେ ଉପମା ଦେବା। ସଜନୀରେ, ସଜନୀରେ। ମାଇଗୋ ସନ୍ଦେହ ଗଲା କି ନାହିଁ? ବାବୁରେ, ସନ୍ଦେହ ଗଲା କି ନାଇଁ ମାନେ ହେଲା କାଁ ପଚରା? ଆଗୋ, ଖାଲି ଚାଷ କରିଛୁଁ ବୋଲିକରି ଆଜି ଖଲାରେ ଆନିକରି ଖୋଲେ ଧାନ ଗଦେଇ ଦେଲେ ନାଇଁ ହେଇପାରେ। ଖାଲି ବିହନ ବାହାରବାର କଥା ଆର୍ ପୁଲଚି ବାହାରଲେ ନାଇଁ ହେଇପାରେ। ପୁରାଣ ପ୍ରମାଣ ଦିବାର କହବ କେନ୍ତା? ଆଗୋ ଅନଳ କୁଞ୍ଜର ଗହି ପ୍ରହରିଆ ଶବ୍ଦ ଭୟଟି ତହିଁ ଦୁଆରୀ। କନ୍ତା ବନ୍ତା ଯେ ଦ୍ୱାରପାଳ, ମହାନିତ୍ୟ କୁଞ୍ଜ ସହସ୍ର ଦଳଗ ବେଦ କଳ୍ପ ଆଭରଣୀ। ଆଗୋ ମେଦିନୀ ମାଣାକୁ ଗୋ ଛଣ ବିଡ଼ା କରି, ଆଗୋ ମେଦିନୀ ମାଣାକୁ ଗୋ ଛଣ ବିଡ଼ା କରି। ସେଟା ନାଇଁ ହେଇପାରେ, ସେ ମେଦିନୀ ମାଣା ବୋଲେ କିଏ ସେଟା କାଣା? ମେଦିନୀ ମାଣା ଅର୍ଥ କୁଶ। ବୋଲେ କାଁ କରିଥିଲେ ସେଟା? ଛଅ ବିଡ଼ା କୁଶ କୁଞ୍ଜରେ ନିର୍ମାଣ କଲା ବେଲକେ ଛୁଆଁ ହେଇଥିଲା। ସେଟା ଠକା ଠକିଆ ମାନେ ନାଇଁ ଚଲି। କାଁ ହେଲା? କାଁ ହେଲା ଯେ ମାମୁଁ ଗୋ, ଗୁଟା ଗୁଟା ପୁଆଲ ଭାଡ଼ି ସରି ଯାଉଛେ। ନଡ଼ା ବି ଯେତେ ରଖିଥିସନ୍ ବାନ୍ଧି ବୁନ୍ଧା କରି, ସେଟା ଗୁଟା ଗୁଟା ପୁଆଲ ଭାଡ଼ି ବି ସରି ଯାଉଛେ। ହେଲେ ହେର୍ କି ବର୍ଷେ ରାଧା କୃଷ୍ଣଙ୍କର ଅନଳ କୁଞ୍ଜରେ ଛଅ ବିଡ଼ା କୁଶ କେନ୍ତା କରି? ହେଲା ଯେ? ଆଗୋ, ଛଅ ବିଡ଼ା ଅର୍ଥ, ବାବୁରେ, ଦେଖିବୁ ପ୍ରତ୍ୟେକ କୁଞ୍ଜଗୁଡ଼ି ଯଦି କୁଞ୍ଜଟା ତାର ମାନେ ମୁସନ୍, କୁମ୍ଭ ଯେନ୍, ତ ସେନେ ଦେଖିବୁ ବାଧ୍ୟ ଟିକେ ପୁଆଲ ଏଡ଼କି ପତାଟେ କି କୁଶ ଦେସନ୍। ବାବୁ, ତେଣୁ କରି ସେ ରାଧାକୃଷ୍ଣଙ୍କର ଅନଳ କୁଞ୍ଜ ଯେତେବେଳେ ନିର୍ମାଣ ହେଇଥିଲା, ଛଣ ବିଡ଼ା ନିର୍ମାଣ କଲା ବେଲେ। ବୋଇଲେ ଛଅ ବିଡ଼ା। ହଁ, ହଁ। ଯେ ପହଞ୍ଚି ପାରଲା ଗୋ? ପୁରା ପହଞ୍ଚିବା। କେନ୍ତା କେଡ଼େ କେଡ଼େଟା ଯେ ସେଟା? କେଡ଼େ କେଡ଼େଟା? ତମର ଗାଁ ଏଡ଼େ ଏଡ଼େଟା, ଗୁଟେ ଗୁଟେ ବିଡ଼ା। ବୋଇଲେ ହେଇଥିବା ତାହେଲେ। ବାବୁରେ, ସଖା, ଯେତେବେଳେ କୁଞ୍ଜ ଆମେ ନିର୍ମାଣ କରି ସାରନୁ, ସେନେ କେତେଟା କବାଟ ଲାଗିଛେ, କେତେଟା କାଣା ଝରକା ବୋଲ? ଝରକା ତ କେତେଟା ଥିଲା ଯେ କହବ? ତମର ଝରକା ତ ସରାନୁ ନ। କବାଟ ଆର୍ ବାଟ। ବାଟ। ହଁ। ଆଗ 16 କଳାରେ ମନ୍ଦିରର ବାଟ ଗୋ, 16 ପ୍ରକାରେ ଲାଗିଛି କବାଟ। 16 କ୍ଷୀର କଲି କିଲଣି, କିଲଣି ଖଞ୍ଜା ପଡ଼ିଛି ଚାଉଲି ଗୋ କୁଞ୍ଚି ବିରାଟି ପବନ। ଆଗ ହରେ କୃଷ୍ଣ ନାମ ଗୋ ପଟା ଅଛି ଯୋଡ଼ି। ସଜନୀରେ ଆର୍ ଚକି ହୋଇ ଭାଗବତ ନାମ। ବାବୁରେ, ହେଲା କାଁ ପଚରା? ନନି, ହେଲା ପୁତା। ନନି ଲୋ, ଏତ୍କିରେ ହେଇଗଲା ଆମକୁ। ଓ, ଆଚ୍ଛା, ଆଚ୍ଛା, ସେ ବେଢ଼ାଟା କିଏ ହେଇଥିଲା ବୋଲଛନ୍? ହଁ, ହଁ। କହ ଗୁଟ ଗୁଟ କରି। ଆଗ ମହାନିତ୍ୟ କୁଞ୍ଜ ସହସ୍ର ପାଖୁଡ଼ା ଜମ ହୋଇଅଛି ସେ କୁଞ୍ଜର ବେଢ଼ା। ଏହି କଥା ଯେବେ ବିଶ୍ୱାସ ନାହିଁ, ବ୍ରହ୍ମ ନିରୂପଣ ଦେଖିବ ଯାଇ ଗୋ ପୃଷ୍ଠା 72 ଫେଡ଼ିଟ। ଆଗ ଭୀମ ଭୟ କୃତ ଗୋ ବଜରଙ୍ଗୀର ସୁତ। ଆଗ ଭୀମ ଭୟ କୃତ ଗୋ ବଜରଙ୍ଗୀର ସୁତ। ସଜନୀରେ ସଖୀ ବିପିନ କରେ କବିତ। ବାବୁ, ହେଲା ବେଲେ କବାଟଟା ଖୋଲ ବଲ। ନାଇଁ ଗୋ ମାମୁଁ, କାଁ ହେଲା ନାଇଁ ଖୁଲି ବୋଲଛ ଜାନିଛ? ଦେଖ, ମୋର୍ ମନସ ନାଇନ, ଆର୍ ଲୁକେ ବାକେ କାଁ ବୋଲବେ? କେନ୍ କେନ୍ ପିଲାମାନକୁ ଘରକେ ଢୁକେଇ ଆନୁଛନ୍ ବୋଲବେ, ଆର୍ ତମେ ଯେ ଭୁରତେଇ ଦେବ ଯେ ବାବୁ ଘରେ ଫିରି ଯିବେ। କାମ କମାନି ନାଇଁ ହେବାର ପରେ ହେତୁ ଲାଗି ଆମେ ପିଲା ଦୁଇଟା ଆଇଛୁଁ। ନାଇଁ ହେଇପାରେ, ଆର୍ ଫିରି ଯିବେ କହବ ଯେ, ତମେ ଭୁରତେଇ କରି କହବ ଯେ। ସେ ଶେଷେ ମରିଯିମୁ, ଏଇଟା ହଁ। ଆଇଛୁଁ। ନାଇଁ ହୋଏ ଯ। କାଁ ବଏଲେ ପିଲା? ନାଇଁ ହୋଏ ବୋଲଛନ୍। ଜାଗା ନାଇଁ ନ ତାକର ଘରେ। ଯେ ତମର ବାରିଆଡ଼େ ହେଲେ ଆମକୁ ଜାଗା ଦେବ ବୋଲଥିତୁ। ମା ବାରିଆଡ଼େ ତ ଲଟା ବୁଦା କରି ପୁରି ଯାଇଛେ। ଲଟା ବୁଦା? ହଏ। ଲଟା ବୁଦା ବି ନାଇଁ ମାନୁ ଆମେ। ହେନେ ବି ଶୁଇ ଦେମୁ। ମଶା ଚାବି ଚାବି ମରେଇ ଦେବେ ଗୋ ପିଲା। ମଶା, ହେନ୍ତା ମଶା କେତେ ଚବେଇ ହେଇଛୁ। ଯେ ବାବୁ, ତାହେଲେ କବାଟ ନି ଖୋଲନ୍। ଭାଲ କାର କାର କରକେ ଢୁକି ଢୁକା ଆଇଛୁଁ କେଁ? ହେଁ? କାଣା କେତେ ହାତ ମୁଚୁଛେ ଟାମଡ଼ି ବୁତି। ବାବୁ, ଆମେ କଥାଟେ ପଚରେଇ ଦେଖୁଁ। ତାପଛେ ଜନା ପଡ଼ବା ନି କି ନି? ଏ କଥାଟେ କହିଲା ଦାସ ହସି ଗୋ ମଦାଲସି। କାଏଁ ବେମାର ଧଇଲା? ତମକୁ ପରେ ହସରି ବେମାର ଧରିଛେ। ତମକେ ହେଇଥିବା। ବାବୁରେ, କଥାଟେ କହିଲା ଦାସ ହସି ଗୋ ମଦାଲସି। ଏ ତୁମେ ମୋର, ତୁମେ ମୋର ଜୀବନ ଠାନୁ ବେଶୀ। ହାୟ ଗୋ ଭୁସ୍କି ଖାସ ତୁମେ କଷି କଷି। ବାବୁରେ, ଏ କଥାଟେ କହିଲା ଦାସ ହସି ଗୋ ମଦାଲସି। କଥାଟେ କହିଲା ଦାସ ହସି ଗୋ ମୋର ଦାସା ପେଟି। କଥାଟେ କହିଲା ଦାସ ହସି ଗୋ ମଦାଲସି। ତୁମେ ମୋର, ତୁମେ ମୋର ଜୀବନ ଠାନୁ ବେଶୀ। ଓଏ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, କାଣା ପଚରାମା ଜାନଛୁ? ଆଗ ମା ମୋର ଯଶୋଦା ଗୋ, ମୋର ମାମୁଁ ଚନ୍ଦ୍ରସେନା, ଆରେ ମୋର ମାମୁଁକେ ବିହା ହେଲ ବୋଲି ମାଇ ବଲସି ସିନା। ନା, ନା, କାଣା ଅଲଗା କାଣା ବୋଲଥି ତ କାଁ? ନାଇଁ, ନାଇଁ, ଯଦି ବି ବଲରାମ ମୋର ଦାଦାକେ ବିହା ହେଇଥିଲେ, ତମକୁ ବହୁନୁ ବୋଲିକିରି କାଣା ଆମେ କାଁ କାକି ବୋଲଥିତୁ? ବହୁ। ନାଇଁ ଯେ। ବାବୁରେ, ତମେ ତମର ଚନ୍ଦ୍ରସେନା ମାମୁକେ ବିହା ହେଲ, ହଁ। ମୋର ମାଇ ହେଲ। ବାବୁରେ, ଆଗୋ ମୋର ମା ମୋର ଯଶୋଦା ଗୋ, ତୁମର ଘରର ମୋର ମାମୁ ଚନ୍ଦ୍ରସେନା। କେତେ ହେଲା, ଘରକେ ଢୁକି ଆବ ନା ଗୋ? ଇ ଦେ ତ ଫଟା ଲାଲଟିନ କେନ୍ତା ହଉଛି। ଫଟା ଲାଲଟିନ ବଲସି। କିରୋସିନି ଭରି। ଆର୍ କାହିଁ ପାଇଲୁ କିରୋସିନି ଯେ ଭରବୁ ପୁଅ? କିରୋସିନି ମୁଇଁ ଆନିକରି ରଖିଛେଁ ରେ। ବାବୁରେ। ଆଗୋ ମା ମୋର ଯଶୋଦା ଗୋ, ମୋର ମାମୁ ଚନ୍ଦ୍ରସେନା, ମୋର ମାମୁକେ ବିହା ହେଲ ବୋଲି ମାଇ ବଲସି ସିନା। କାଁ ହେଲା କହ ତ? ହେଲେ ମାଇ ଭଞ୍ଜା ଭିତରେ ଗୁଟେ କଥାଟେ ଅଛେ। ଆର୍ କାଣା ଅଛେ ଗୋ? ଏ ମୋର ବହେନ ହେଲ କେନ୍ତା କଲି? ନାଇଁ, କଥା ମାନେ କହୁଥିବ। ଆମେ ତ ମାଇ ଭଞ୍ଜା ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ। ରାଧା କୃଷ୍ଣ କେବେ ଭାଇ ବହେନ ହେଇଥିଲେ? ତମେ କେବେ ଭାଇ ବହେନ ଘା ହେଇଥିଲ? ଆମକୁ ଘା କହ ଯେ ଆମେ ବି ଘା ହେମୁ ଦୁହି ଲୁକ। ତୋତେ ଲାଜ ନାଇଁ ରେ ରହିଗିଆ। ନା ପିଲା। ଆଚ୍ଛା, ହଉ ତେ କହ। ତମେ କେବେ ଭାଇ ବହେନ ହେଲ ଯେ କହ। ଚେର ତ, ଆର୍ କାଣା ଜାନିଛନ୍ ଯେ ପଚର। ଇ ପିଲା କହୁ ତ, ଆର୍ କାଣା କଥା? ଆର୍ କାଣା ପଚରାବେ ଯେ ପଚର। ବାବୁରେ, ଆମେ ତ ରାଧା କୃଷ୍ଣ ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ। ମାଇ ଭଞ୍ଜା ବୋଲିକରି ହେଲେ ଭାଇ ବହେନ କେବେ ହେଇଥିନା? ତାରପରେ କାଣା? ତାପରେ କାଣା? ହଁ। ଆର୍ ଦିନେ କାଣା ହେଇଥିଲା? କାଣା ହେଇଛି ଗୋ? ଆଗ ତମେ ମୁଇଁ କଦିନା ଆର୍ ବିହା ହେଇଥିନା। ଆର୍ କହ ତିନେ କେନ୍ତା କରି ଫେନା ଭାଇ ବହେନ ହେନା? ସେ ବିହା ହେବାର କଥା କେ ନଉଛନ୍, ଏତେ ଲୋକର ଭିତରେ ମାନେ ରିସ୍ତା କରି ମାରୁ। ଆଚ୍ଛା, ଯେତେବେଳକେ ବେଦ ବ୍ରହ୍ମା ବାଲ୍ୟ କାଳରେ ରାଧା କୃଷ୍ଣଙ୍କୁ ବିବାହ କରିଥିଲେ, ସେଇ ସମୟରେ ତ ରାଧା ମୋର କାଣା ହେଇଥିଲେ? ମୁଇଁ ଯଦି ବିହା ହେଇଛେ ବେଲେ କାଁ ବୋଲମି? ଚିରି ବୋଲମୁ। ସ୍ତ୍ରୀ ବୋଲସନ୍। ହଁ, ହେଟା ନୁ ମୁଇଁ ଟିକେ ମୋର୍ ତୁଣ ଟିକେ ଇଆଡ଼େ ବୋଲେ ହାଡ଼େ ହେଇଯାସି। ବାବୁ, ତ ରାଧା ତ ମାନ୍ୟରେ ମୋର ପତ୍ନୀ, ବାଲ୍ୟ କାଳରେ ବିବାହ ହେଇଛୁ ଯେହେତୁ। ହଁ, ସେଟା ବୋଇଲେ ବି ଚଲବା, ଗାଁ ଗହଲି ହୁଆ। ତ ଇ ରାଧା କୃଷ୍ଣ ସ୍ତ୍ରୀ ପୁରୁଷ ଫେନ୍ କେନ୍ତା କରି ଭାଇ ବହେନ ହେଲେ? ବାବୁରେ, କାଁ ହେଇଛେ ଜାନିଛୁ? ଆଗ ତମେ ଆର୍ ମୁଇଁ କଦିନେ ବିହା ହେଇଥିନା। କହ ତିନେ କେନ୍ତା କରି ଗୋ ଭାଇ ବହେନ ହେନା? ତମେ ଆର୍ ମୁଇଁ କଦିନେ ବିହା ହେଇଥିନା। କହ ତିନେ କେନ୍ତା କରି ଫେନା ଭାଇ ବହେନ ହେନା? ଆରେ ବତ୍ରା ବତ୍ରା କହବ ଇଟା, ସୂତ୍ର ସୂତ୍ର କହବ ଇଟା, ଏ ତୁମର କବାଟ ଭାଙ୍ଗି ଦେମି ଗୋ ରାଧା ମାଇ। ତମର ତାଲା ଫଟେଇ ଦେମି କା ମୋର। ବାବୁରେ। ବୋଲେ ଆଉ ମତେ ନାଇଁ ମାରି ଦେ। କାହିଁ ସେ ଅଛନ୍ତି? ଆଗେ ବତ୍ରା ବତ୍ରା କହବା ଇଟା, ଆରେ ସୂତ୍ର ସୂତ୍ର କହବା ଇଟା, ବିପିନର ଲେଖା ଭେଦି ଯାସି, ବିପିନର ଲେଖା ଭେଦି ଯାସି ଗୋ ମଦାଲସି। ଏ ତୁମେ ମୋର, ତୁମେ ମୋର, ତୁମେ ମୋର ଜୀବନ ଠାନୁ ବେଶୀ। ଆରେ ହଏ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁ, ରାଧା କୃଷ୍ଣ ତ ବିଶ୍ୱ ବ୍ରହ୍ମାଣ୍ଡ ନେଇଛେ ମାଇ ଭଞ୍ଜା ବୋଲି କରି, ହେଲେ କେଭେ ଭାଇ ବହେନ ହେଇଥିନୁ? ରାଧା କୃଷ୍ଣ ତ ପତି ପତ୍ନୀ, ମାନେ ଆମେ ହାଜି ମନୁଷ, ଫେନ୍ କେନ୍ତା କରି ଭାଇ ବହେନ ହେଇଥିନୁ? ଇଟା କହ, ତାର ପଛେ ଜାନମୁ ଇଟା ମୋର ମାଇ ଘର ଘର ବୋଲି କରି। ଯେ ନନି ଲୋ, କେନ୍ତା କେନ୍ତା କଥା ମାନେ ପଚରୁଛନ୍, ଆମର୍ ଘରକେ ଆସିକରି ଦେଖ ତ ଯେ। ଯେ ହୋ ଗୋ, ଏକଲା ପଚରେ ପାରସି ତ, ଇ ଏତ୍କି ଲୋକର୍ ଭିତରେ ଏନ୍ତା କଥା ମାନେ ପଚରାସନ୍ କାଁ? କାଁ ବୋଲି ପଚରାନି ଯେ? କାଁ ବୋଲି ପଚରାଲ? ଏ ନନି, ଆମକୁ ତ ସଂସାର ଯାକର ଜାନିଛନ୍ ଯେ ରାଧା କୃଷ୍ଣ ମାଇ ଭଣଜା। ହେଲେ ସେମାନେ ଭାଇ ବହେନ କେବେ ହେଇଥିଲେ? ଯଦି ବି ଭାଇ ବହେନ ହେଲେ, ବାଲ୍ୟ କାଳରେ ଯେତେବେଲେ ବେଦବର ବ୍ରହ୍ମା ଆସିକରି ତାଙ୍କୁ ବିବାହ କରି ଦେଇଥିଲେ, ସେମାନେ ସ୍ୱାମୀ ସ୍ତ୍ରୀ ଫେର ହେଲେ। କେନ୍ତା କରି ବୋଲିକରି ପଚରେଇଛନ୍। କେନ୍ତା କର୍ମା, କହିଦେମା ନାଇଁ କେଁ? ଆଗୋ ନନ୍ଦ ସୁତ ନଟନା କର, ଆରେ ନଟନା କର ଗୋ ନଟନା କର। ଆର୍ ତମେ ଶୁଣିଯାଅ, ଶୁଣିଯାଅ ତମର ଉତ୍ତର, ନନ୍ଦ ସୁତ ନଟନା କର ଗୋ ଶ୍ୟାମ ବନ୍ଧୁ ମୁରଲୀଧର। କହେମା ତାହେଲେ ନା ଲୋ ନନୀ। ଆର୍ ନନ୍ଦ ସୁତ ନଟନା କର। ଆର୍ ନନ୍ଦ ସୁତ ନଟନା କର, ନଟନା କର ଗୋ ନଟନା କର। ଆର୍ ନନ୍ଦ ସୁତ ନଟନା କର, ନଟନା କର ଗୋ ନଟନା କର। ଆର୍ ତମେ ଶୁଣିଯାଅ, ଶୁଣିଯାଅ ତମର ଉତ୍ତର, ନନ୍ଦ ସୁତ ନଟନା କର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ଆର୍ ତମେ ଶୁଣିଯାଅ, ଶୁଣିଯାଅ ତମର ଉତ୍ତର, ନନ୍ଦ ସୁତ ନଟନା କର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ନନୀ ଲୋ, ବାବୁ ଘରେ କେନ୍ ସମୟର କଥାଟେ ଇଟା ପଚରେଇଛନ୍ ଜାନିଛ? ଆର୍ ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ସେଇ ଆଦି ମାତା ସୃଷ୍ଟିର କାରିଣୀ, ସେଇ ଆଦି ମାତା ସୃଷ୍ଟିର କାରିଣୀ। ସେ ତ ଯୋଗମାୟା ନାମେ ହେଲେ ତାର। ସେ ତ ଯୋଗମାୟା ନାମେ ହେଲେ ପ୍ରଚାର। ନନ୍ଦ ସୁତ ନଟନା କର, ଓ ଶ୍ୟାମ ବନ୍ଧୁ ମୁରଲୀଧର। ମାମୁଁ ଗୋ, ତାରପରେ ସେଇ ମା ଯୋଗମାୟା କେନ୍ତା କଲେ ଜାନିଛ? ଆର୍ ଯୋଗମାୟା କଲେ ଯୋଗ, ବକି ଗଲା କେତେ ଯୁଗ ଗୋ, ବକି ଗଲା କେତେ ଯୁଗ। ଯୋଗମାୟା କଲେ ଯୋଗ, ବକି ଗଲା କେତେ ଯୁଗ ଗୋ, ବକି ଗଲା କେତେ ଯୁଗ। ଅନାଦିଙ୍କ ଦେଖ ଆସନ କମ୍ପିଲା, ଅନାଦିଙ୍କ ଦେଖ ଆସନ କମ୍ପିଲା। ସେଇ ଯୋଗମାୟାଙ୍କର ଯୋଗ ଧ୍ୟାନରେ ସେଇ ଅନାଦିଙ୍କର ଆସନ ବି ଥର ଥର ହେଇ କମ୍ପମାନ ଛାଡ଼ିଗଲା। ତାରପରେ ସେନୁ ଯେନ୍ ବ୍ରହ୍ମବିନ୍ଦୁଟି ଆସଲା, ଖସି ଆସଲା, ସେଇ ବ୍ରହ୍ମବିନ୍ଦୁ ଆସି କେନେ ରହଲା ଯେ କହିଦେମା। ଆର୍ ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି, ମା ଆଦି ହସ୍ତେ ପଡ଼ିଲା ଖସି। ନନୀ ଲୋ, ଯେତେବେଳେ ସେଇ ବ୍ରହ୍ମବିନ୍ଦୁକୁ ଦୁଇ ହସ୍ତରେ ଧଇଲେ, ଆର୍ ବେନି କରେ ଧରି, ଆର୍ ଗର୍ଭକୁ କ୍ଷେପନ୍ତେ। ଯେତେବେଳେ ଦୁଇ ହସ୍ତରେ ଧରିକରି ସେଇ ବ୍ରହ୍ମବିନ୍ଦୁକୁ ଭକ୍ଷଣ କଲେ, ଏ ଦେଖ ଦିନୁ ଦିନୁ ଗର୍ଭ ହେଲା ସଂସାର। ଏ ଦେଖ ଦିନୁ ଦିନୁ ଗର୍ଭ ହେଲା ସଂସାର। ନନ୍ଦ ସୁତ ନଟନା କର, ଓ ଶ୍ୟାମ ବନ୍ଧୁ ମୁରଲୀଧର। ତାରପରେ ଲୋ ବନି, ଯେତେବେଳେ ଗର୍ଭ ସଞ୍ଚାର ହେଇ ବସଲା, ଆର୍ 10 ମାସ 10 ଦିନ ଭୋଗିଲା ଯହୁଁ ସମ୍ପୂର୍ଣ୍ଣ ଗୋ, ଭୋଗିଲା ଯହୁଁ ସମ୍ପୂର୍ଣ୍ଣ। 10 ମାସ 10 ଦିନ ଭୋଗିଲା ଯହୁଁ ସମ୍ପୂର୍ଣ୍ଣ ଗୋ, ଭୋଗିଲା ଯହୁଁ ସମ୍ପୂର୍ଣ୍ଣ। ନାଭି କମଳରୁ ଲୋମ ଉପାଡ଼ିନ, ନାଭି କମଳରୁ ଲୋମ ଉପାଡ଼ିନ। ଯେତେବେଳେ ନାଭିରୁ ଗୁଟେ ଲୋମ କାଢ଼ି ଦେଇଛନ୍। ଏ ଦେଖ, ସୂତା ସୁତ ଜନ୍ମ କଲେ ସତର। ଏ ଦେଖ, ପୁଅ ଝିଅ ଜନ୍ମ କଲେ ସତର। ନନ୍ଦ ସୁତ ନଟ ନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ନନୀ ଲୋ। ଓ କହିଲ। ଏ ନନୀ। ହଁ। ତାରପରେ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ସେଇ ଜାଗାରେ ଗୋଟିଏ ପୁତ୍ର ଏବଂ ଗୋଟିଏ ପୁତ୍ରୀ ଜନ୍ମ ହେଲେ। ହେଲେ ସେମାନେ କିଏ କିଏ ଯେ କହିଦେମା। ଆର୍ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ, ମାନ୍ୟରେ ଭାଇ ଭଉଣୀ। ଗଣେଶ ବିଭୂତି ଦେଖ ଶ୍ରୀପତି, ଗଣେଶ ବିଭୂତି ଦେଖ ଶ୍ରୀପତି। ଇଟା ଗଣେଶ ବିଭୂତିରେ ପ୍ରମାଣ ଅଛେ। ଆର୍ ଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର, ଓ ଶ୍ୟାମ ମୁରଲୀଧର। ନନୀ ଲୋ, ଇହାଦେ ହେଲା କିନି, ଯୋ ବାବୁ ଘରକେ ପଚରିକରି ଆସବ, ଯଦି ହେଲା ବୋଲେ ଫିରି ଯିବେ ଯୋ। ବାବୁ ଗୋ। ତାକର ମାଇକ୍ରୋ ଦେଖ ତ। ହଁ, କାଁ ବୋଲଛୁ କହ? ଯେ ହେଲା କିନି ଗୋ ପିଲା? ହେବାଟା ହେଲା ଗୋ। ହେନ୍ତା ହେଲେ ତମେ ଘରକେ ଯାଉନ ଗୋ ବାବୁ। ଘରକେ କାହିଁ ଯିମୁ ଗୋ? ଏଟା ରଡୁଛନ୍, ହେଟା ଦେବ କାଁ ବୋଲୁଛନ୍? ଘରକେ ଯିବା ନାନୀ ଧର। ଏଟା।